FC ຮັກແພງ ຖ້າລົບເດືອດ ຫຼັງຈາກທີ່ມີຍາຍແກ່ຄົນໜຶ່ງມາບູນລີວ່ານ້ອງຮັກແພງເປັນຄົນທີ່ສຽງບໍ່ດີ ຈະທົນຟັງໄປເຮັດຫຍັງ? ກາບທັກທາຍສະບາຍດີ FC ທຸກໆທ່ານ FC ທຸກໆຄົນ ມາພົບມາພໍ້ກັບຂ້ອຍ ເຈ ເບົາລາວ ອີກແລ້ວ. ຄລິບນີ້ເປັນເລື່ອງລາວຂໍ້ມູນຂ່າວສານທີ່ໄດ້ມາຈາກບັນດາ FC ແຟນຄລັບຂອງນ້ອງຮັກແພງ ພາກັນແຄປ ແລ້ວເອົາມາໂພສ ເອົາມາແຂວນ ພາກັນໄປຈົກ ໄປຕາມ ໄປຄົ້ນ ໄປຫາຍາຍແກ່ຄົນນີ້ ໄດ້ທັງຮູບໂປຣໄຟລ໌ ໄດ້ທັງໜ້າຕາ ແລະ ຄອມເມັນວ່າເປັນຄົນຄົນນີ້ແຫຼະ ທີ່ເຂົ້າໄປຄອມເມັນ ແລະ ບູນລີ ດູໝິ່ນ ດູຖູກນ້ອງຮັກແພງ. ເພິ່ນດູໝິ່ນດູຖູກວ່າຈັ່ງໃດວ່າຕິ? ຄອມເມັນເຫຼົ່ານີ້ມັນມີມາຕັ້ງແຕ່ດົນນານມາແລ້ວທ່ານຜູ້ຊົມ, ເຊິ່ງສິນລະປິນທຸກຄົນຈະເຈີບັນຫານີ້, ບໍ່ວ່າຈະອຸ໋ງອິງ, ອະອາຍ, ລວມມາເຖິງຮັກແພງ, ກໍຍັງມີກຸ່ມຄົນເຫຼົ່ານີ້ມາກະແນະກະແໜ, ມາແຊະ, ມາດູໝິ່ນດູຖູກດູແຄນຕະຫຼອດ. ລາວດູໝິ່ນດູຖູກດູແຄນຄືຈັ່ງໃດທ່ານຜູ້ຊົມ? ກະເນື່ອງດ້ວຍວ່າຄ່ຳຄືນທີ່ຜ່ານມາ ທາງວົງຂອງສາວນ້ອຍລຳເພີນໂຊບໍ່ມີງານສະແດງ, ແລ້ວກິດຈະກຳທີ່ນ້ອງຮັກແພງເຮັດເປັນປະຈຳ ນັ້ນກໍຄືການໄລຟ໌ສົດ. ນ້ອງຈະໄລຟ໌ສົດ ບໍ່ວ່າຈະໄລຟ໌ສົດທາງກຸ່ມຂອງອັນຮັກແພງແບຣນ ຊື່ວ່າກຸ່ມແກ້ງຂອງມົດຄັນໄຟບໍ ຫຼືວ່າມື້ໃດບໍ່ມີໄລຟ໌ສົດໂຕນັ້ນ ນ້ອງຮັກແພງກໍຈະຕັ້ງໂຕະໄລຟ໌ສົດໃນສ່ວນຕົວຂອງນ້ອງ ແລະ ກໍເອົາພໍ່ແມ່ຍາດຕິພີ່ນ້ອງຢູ່ເຮືອນອ້ອມຂ້າງນັ້ນພາກັນມາໄລຟ໌ສົດ ສ້າງຄວາມສຸກພາຍໃນຊຸມຊົນ ແລ້ວກະສ້າງຄວາມສຸກໃຫ້ພໍ່ໆແມ່ໆຢູ່ທາງບ້ານ ທີ່ໄດ້ເຫັນການເຄື່ອນໄຫວຂອງລູກສາວຮັກແພງ. ແຕ່ວ່າມັນກະຫ່າງຫາຍໄປຫຼາຍເດືອນເຕີບແລ້ວເດ້ ຈົນມາຄ່ຳຄືນທີ່ຜ່ານມານີ້ ມີຄົນເຂົ້າມາຄອມເມັນວ່າ ຕູທົນຟັງມຶງ ຜົນສຸດທ້າຍຟັງບໍ່ຮູ້ເລື່ອງ. ປາໂທ້ ຄືມາດ່າກັນຄັກແທ້ວ່າ ຟັງບໍ່ຮູ້ເລື່ອງ. ອີຫ່າ ໄມ່ພັດທະນາເລີຍ. ຄືມັນເກີນໄປນະທ່ານຜູ້ຊົມ. ເວົ້າທັງກູ ເວົ້າທັງມຶງ ເວົ້າທັງອີຫ່າ ອີຫຸງ ອີຫຍັງຕ່າງໆ ຈົນວ່າ FC ແຟນຄລັບຂອງນ້ອງຮັກແພງ ຫຼັງຈາກຊາບ ຫຼັງຈາກເຫັນຄອມເມັນນີ້ ຄືຄົນທີ່ມາຄອມເມັນນີ້ ລາວໃຊ້ໂປຣໄຟລ໌ຕົນເອງ ຫຼືວ່າເອົາໂປຣໄຟລ໌ຄົນອື່ນມາໃຊ້ກໍບໍ່ຮູ້ ພ້ອມກັບຊື່ ແລ້ວກະເອົາມາໂພສແບບນີ້ ຄືລາວກໍເປີດເຜີຍຕົວຕົນໄດ໋ ພ້ອມປະທະ FC ຮັກແພງ. ໃນເມື່ອມີຄົນພ້ອມປະທະແບບນີ້ FC ຮັກແພງກະບໍ່ໄດ້ຂີ້ຮ້າຍ ບໍ່ແມ່ນວ່າຈະໃຫ້ເຮົາຫຼັບຫູຫຼັບຕາ ອົດທົນໃຫ້ເຂົາໂຈມຕີຕະຫຼອດ ແບບນີ້ມັນກະເປັນໄປບໍ່ໄດ້ໄດ໋. FC ຮັກແພງບາງຄົນບາງທ່ານກໍເລີຍເຂົ້າໄປຕອບ ຈະທົນຟັງໃຫ້ທໍລະມານເຮັດຫຍັງ? ແລະ ອີກຢ່າງ ເດັກພັດທະນາກວ່າຄຸນ ກວ່າເຈົ້າຫຼາຍກວ່າ ຫຼາຍເທົ່າຊັ້ນ ເດັກພັດທະນາກວ່າເຈົ້າຫຼາຍເທົ່າ. ຈະທົນຟັງໄປເຮັດຫຍັງວ່າຊັ້ນ ອີປ້າມະຫາປະໄລ ຢ່າເປັນຜູ້ໃຫຍ່ແຕ່ສັນດານເສຍ ຕາມແຊະກະແນກກະແໜເດັກວ່າຊັ້ນເດ. ຫຼັງຈາກໂພສນີ້ໂພສໄປໜ້ອຍໜຶ່ງ ກໍມີໂພສໂຕທີສອງມາແລ້ວທ່ານຜູ້ຊົມ ເຊິ່ງເປັນ FC ແຟນຄລັບຂອງນ້ອງຮັກແພງເອງ ທີ່ເພິ່ນອອກມາໂພສຕໍ່ ໄປຕາມຊອກຫາເຟສຂອງອີປ້າມະຫາປະໄລຄົນນີ້ທ່ານຜູ້ຊົມ. ນີ້ ດຽວເຈບ່າວລາວຈະເອົາໄປເບິ່ງເດີ ເອົາໃຫ້ເບິ່ງເນຍ. ດຽວໆ ຊອກຫາຂໍ້ມູນກ່ອນ. ນີ້ ນີ້ ເບິ່ງເຕັມໆໂລດນີ້. ນີ້ ຊື່ຂອງມັນນະ ນີ້ແຫຼະ ຊື່ວ່າຈັ່ງໃດວ່າອ່ານບໍ່ໄດ້ທ່ານຜູ້ຊົມ. ໂອ້ ເພິ່ນກໍບໍ່ທຳມະດາ ຫຸ່ນອ້ວນໆ ລົງພຸງ ຕາມທີ່ເຈບ່າວລາວເບິ່ງແລ້ວ ກໍໃກ້ຊິໄປແລ້ວໄດ໋ ເພາະຫຸ່ນໃຫຍ່ແບບນີ້ ທັງໂລກເບົາຫວານ ທັງໂລກຕັບ ໂລກໄຕ ໜ້າຈະມາກອງຢູ່ນີ້ແຫຼະ. ຫຼັງຈາກທີ່ເພິ່ນມີໂລກຫຼາຍແລ້ວ ເພິ່ນກໍຢາກຫາສິ່ງທີ່ມາ ເຂົາເອີ້ນວ່າມາຊຸກຍູ້ທາງດ້ານຈິດໃຈໄດ໋ ກໍໄປຫາຟັງຜູ້ນັ້ນ ຫາຟັງຜູ້ນີ້ ຟັງແລ້ວໆ ກໍໄປຕຳໜິຜູ້ນັ້ນ ຕຳໜິຜູ້ນີ້ ເພື່ອໃຫ້ຕົນເອງມີຄວາມສຸກ ເພື່ອສືບຕໍ່ຊີວິດໄປວັນໆ. ເພາະຕາມທີ່ເບິ່ງຫຸ່ນແລ້ວກໍໃກ້ຊິໄປແລ້ວຫັ້ນແຫຼ້ວ ເບິ່ງຫຸ່ນເນາະ. ແຕ່ວ່າກໍຕ້ອງບອກຄອບຄົວລາວເດີ ບາດລາວໄປມານີ້ ໂລງປົກກະຕິມັນຄົງຈະເອົາໃສ່ລາວບໍ່ໄດ້ ຕ້ອງແທກໃຫ້ມັນກວ້າງແດ່ ເພາະຫຸ່ນນີ້ມັນບໍ່ແມ່ນຫຸ່ນໝີ ມັນແມ່ນຫຸ່ນຊ້າງ. ໜ້າຕາກໍຂີ້ຮ້າຍ ແລ້ວຊ້ຳບໍ່ໜຳຕາກໍໃກ້ຊິບອດ ເພາະວ່າລາວໃສ່ແວ່ນຕາຢູ່ເດ້. ຄົນທີ່ໃສ່ແວ່ນຕາສ່ວນໃຫຍ່ແລ້ວກໍຊິມີບັນຫາທາງດ້ານສາຍຕາ ຕາກໍໃກ້ຊິບອດ ຫູກໍໜວກ ວ່ານ້ອງຮັກແພງຮ້ອງເພງບໍ່ມ່ວນ ຫູໜວກ ຕາໃກ້ຊິບອດ ມືກໍໃກ້ຊິຂາດລະ ເບິ່ງມືສອງນິ້ວຊູຢູ່ນີ້ນະທ່ານຜູ້ຊົມເນາະ. ເວົ້າມາລະຂອງຂຶ້ນ ຫຼັງຈາກທີ່ FC ແຟນຄລັບແຄປມາ ແລະ ທັງບ່າວຕຸ້ຍ ເຊິ່ງເປັນພໍ່ຮັກຜູ້ໜຶ່ງແຫຼະ ທີ່ມີຄວາມສຳຄັນຕໍ່ຊີວິດການເປັນໝໍລຳຂອງນ້ອງຮັກແພງ ເພິ່ນກະບໍ່ສະບາຍໃຈຫັ້ນແຫຼະ ເຫັນຄົນມາວ່າໃຫ້ເຮົາແບບນີ້ ແລ້ວເຮົາຊິນິ່ງເສີຍໄດ້ຈັ່ງໃດ? ເຂົາກໍມີປາກ ເຮົາກໍມີປາກ ແລ້ວບ່າວຕຸ້ຍກໍອອກມາໂພສແບບນີ້ເນາະ ເຈບ່າວລາວຈະອ່ານສູ່ຟັງເດີ ແຮັຊແທັກວ່າຊັ້ນເດ ຄືອະໄລນີ້ ອາຍຸເຍີະຊະເປົ່າ ແຮັຊແທັກ ໄມ່ໄດ້ບົ່ງບອກເຖິງການບັນລຸນິຕິພາວະເລີຍ ໄມ່ຕ້ອງທົນຟັງ ໄມ່ຊອບກໍແຄ່ເລື່ອນຜ່ານຄັບ ແຮັຊແທັກ ມາຂຶ້ນກູຂຶ້ນມຶງ ພິມຍັງໄມ່ຖືກເລີຍ ຄືຊິສູນ ອິດສາແຮງຕິຄັບ ໄມ່ເອົາ ໄມ່ເອົາ ທຳຕົວໄມ່ໜ້າຮັກເລີຍຄັບ ຄຸນໄມ່ຊອບກໍແຄ່ໄມ່ດູ ຄົນອີກລ້ານແປດທີ່ເຂົາຊອບ ໄມ່ໄດ້ມາອະໄລນະ ແຄ່ມາເລົ່າສູ່ໃຫ້ຟັງ. ທ່ານຜູ້ຊົມ ອັນນີ້ບ່າວຕຸ້ຍລາວກໍເວົ້າກົງໄປກົງມາ ແລະ ເຈບ່າວລາວກໍຄືກັນ ມີຄວາມຄິດຄວາມເຫັນຄືກັບບ່າວຕຸ້ຍ. ຄົນເຮົານະ ບໍ່ມັກ ສຳຜັດວ່າໄປເຊືອດ ມື້ໜ້ານີ້ຕາມໄປຫາໜ້າບ້ານ ລາກເອົາມັນມາຮ້ອງແຂ່ງກັບນ້ອງຮັກແພງ. ຖ້າມັນຮ້ອງຜິດຄີ ມາກອກຟາດຫົວມັນລົງໂລດ ຟາດໃສ່ໜ້າຜາກມັນລົງໂລດ. ໂອ້ຍ ເສຍດາຍທີ່ເຈບ່າວລາວຢູ່ປະເທດລາວ ເປັນຄົນລາວ. ຄັນຢູ່ປະເທດໄທ ເຈບ່າວລາວຊິໄປນຳຮອດບ້ານມັນນີ້ ເອົາມັນຍ່ຽວເຮ່ຍຄາເວທີເລີຍນະ ຈັບລາກໃຫ້ມັນມາຮ້ອງ ຄັນມັນສັ່ນນີ້ໄມ້ແຊ່ຮີດແມ່ມັນໂລດ. ທ່ານຜູ້ຊົມເນາະ ເວົ້າລະຂອງຂຶ້ນ. ເອົາ ໃຜເປັນ FC ຂອງນ້ອງຮັກແພງ ກົດແຊຄລິບນີ້ໄປຫຼາຍໆ ໃຫ້ອີປ້າມະຫາປະໄລຄົນນີ້ໄດ້ເຫັນແດ່ເນາະ. ໃຜມີຄຳຄິດຄຳເຫັນ ຝາກຄອມເມັນໃນໃຕ້ຄອມເມັນ ກະລຸນາຄອມເມັນແບບໃນເຊີງທີ່ສ້າງສັນ ຢ່າໄປດູໝິ່ນດູຖູກດູແຄນຄົນໃດເປັນອັນຂາດເນາະ. ຝາກກົດໄລກົດແຊກົດຕິດຕາມ ເພື່ອຈະບໍ່ພາດໃນຄລິບຕໍ່ໄປ. ທີ່ສຳຄັນຢ່າກົດຂ້າມໂຄສະນາ. ພົບກັນໃໝ່ໃນຄລິບໜ້າ. ສຳລັບຄລິບນີ້ ສະບາຍດີ.